ଆଜି ନବରଙ୍ଗପୁରର ଅଲମୋଷ୍ଟ ସବୁ କ୍ରିଏଟର ଆଇଲା ତ। ବନେଇ ଦେଇଛେ ତ ଆମର ସିଆର ମନ ଆଛେ। ଇମାନେ ଆର୍ ବେଶୀ ମିନି ବ୍ଲଗ ବନାବା ଆର୍ ଇ ତ। ତ ଭାଇ, ଆମର ଛତିଶଗଡ଼ର ଭାଇ ମାନକେ ମିଶା ଭେଟ ଘାଟ ହେচ্ছে ଆରି। ଆଜି ନବରଙ୍ଗପୁର ତାଲେ ବୋଲେ ଆମର Sound, take seven, action. ତ hey guys, welcome back to another new vlog video. ତ ଜୟ ଜଗନ୍ନାଥ, ଜୟ ମା ଠାକୁରାଣୀ। ତ କେନ୍ତା ଅଛା ସବୁ ଲୋକ? ଆଶା କରଲିନି ସବୁ ଲୋକ ମସ୍ତ ଆର୍ ପୁରା ସ୍ୱାସ୍ଥ୍ୟ ରହବା ବୋଲିକିନା। ତ ଗାଇଜ, ଆଜି ଆମେ ଗଲୁନି କୋନ୍ଥି କି ଯେତକ ୟୁଟ୍ୟୁବର ଭାଇ ମନ ଆଛତ୍ ନାଇଁ କି, ସେ ଭାଇ ମନକେ ଭେଟ ହେବାକ୍ ଆଛେ। ଆରି ସବୁ ତ ଆଜି 20 ତାରିଖ ହେ କି ନାଇଁ, ସେଥି ସବୁ ଆମର ନବରଙ୍ଗପୁର ଡିଷ୍ଟ୍ରିକ୍ଟ ତାର ନାଇଁ କି ୟୁଟ୍ୟୁବର ଲୋକ ମନ ଏଥି ସବୁ ଲୋକ ଆହବା ଆଛେ। ଆରି ପୁରା ବ୍ଲଗ ତାନ ଯୋଡ଼ି କର ରହା ଗାଇଜ। ଆରି ଆମେ ଯାଇକର ଦେଖେବୁ ଆଗକେ କାଇଟା ଆଇଛେ କାଇଟା ନାଇଁ। ତ ବ୍ଲଗ ନେ ରହବେ। ଆର୍ ମୋର୍ ସଙ୍ଗେ ଆଛେ ଗୋ ମୋର୍ ଭାଇନା। ଆରି ଏବେ ଗାଡ଼ି ମିଶା ଆଛେ, ଆରି ଯିବୁ ଆରି ଏବେ। ରା ଗାଇଜ। ତ ଗାଇଜ, ଫାଇନାଲି ଆମେ ଏବେ ଡାବୁଗାଁ କେଟଲୁ ଆରି। ଆର୍ ଦେଖତେ ରହ ଗାଇଜ, ମୁଇଁ ଯୋନ୍ ଜାଗା ନାଇଁ ଆରି ଏବେ ପାପଡ଼ାହାଣ୍ଡି ଦେଇ ଆଇଲେ କେଟା ଆରି। A few moments later. ତ ଗାଇଜ, ଫାଇନାଲି ଏବେ ଆମେ କେଟଲୁ ଯୋନ୍ ଲଗେ ନାଇଁ କି ଆମର ୟୁଟ୍ୟୁବର ଲୋକ ମନ ଆଛେ ନାଇଁ କି ସେ ଲୋକେସନ ଜାଗା ତାନ ଗାଇଜ। ବହୁତ କଷ୍ଟ ଜାଗା ବୋଲେ କଷ୍ଟ କେଟଲୁ ଗାଇଜ। ବୋଲେ ନାଇଁ କି ଜାଗା ମିଶା ମିଲେ ନାଇଁ ପାରତେ ଆରି ଦେଖି ପାରତେ ବାସ୍ ଏମିତି କିଛି ଭିଉ ଆଛେ ଆରି ହଷ୍ଟେଲ ନେ। ତ ଯିବା, ବ୍ଲଗ ତାନ ପୁରା କଣ୍ଟିନ୍ୟୁ ରହବେ ଆରି। ତ ଗାଇଜ, ଦେଖତେ ରହ ବାସ୍ ଏମିତି କିଛି ଫାର୍ଷ୍ଟ ଟାଇମ୍ ଆଇଛି ଆର୍ ନର୍ଭସ୍। ଆପଣଙ୍କର ସବୁ ଚାପ୍ଟରରେ ଆଟଲିଷ୍ଟ ଦିନକୁ ଗୋଟେ ଦୁଇଟା ନିୟତ ହଉ, ଆଉ ଯାହାକି ଆସନ୍ତା ଦିନରେ ଆମର ପୂର୍ବ ପିଢ଼ିମାନଙ୍କ ପାଇଁ ଗୋଟେ ସୁନ୍ଦର ସ୍ୱପ୍ନ ହଉ, ସେପାରେଟ୍ ହଉ, ଆଉ ହବ। ଆମର ସୁନ୍ଦର ସ୍ୱପ୍ନ ସାକାର ହବ। କାହିଁକି ସମ୍ବିଧାନର ବ୍ୟବସ୍ଥା ଅଛି ଯେ ସେଡ୍ୟୁଲ ଜିଲ୍ଲା ଯାକର ଯୋଉ ଅବସ୍ଥା ଅଛି, ସେ ଅବସ୍ଥା ଆମେ କ୍ରସ୍ କରିପାରୁ। ତାରପର ମୁଇଁ କୋରାପୁଟ ଜିଲ୍ଲାର ଆଏ, ନବରଙ୍ଗପୁର ଏତ୍କି ମିଶା, ନବରଙ୍ଗପୁର କୋରାପୁଟ ଜିଲ୍ଲା, ଏଟା ଅଲ୍ଟିମେଟ କୋରାପୁଟ ଏରିଆ, ମୁଇଁ ଏଇ ଗାଁରେ ବନିଲି। ତାରପର ସବୁ ଲୋକ ଓହୋ। ଗୋବିନ୍ଦ ଭାଇ ପୁରା ତାଡ଼ି ହେଇଯାଉ। ରେ ବାଲିପୁର, वाह दीदी, वाह दीदी। नहीं, नहीं। दीदी, वाह दीदी। दीदी, दीदी। ଖାଏ ପାନ ଖାଇସାରିଲା, ସତ ମୋର ଡେଉରି ଗାଲେ। ଆମେ ହେଉଛୁ ଆମ ଟ୍ୟାକ୍ସରେ ସେ ଦରମା ଚିଫ୍ ମିନିଷ୍ଟର। शाबाश बेटा, बहुत बढ़िया। ସେମାନଙ୍କୁ ଆମେ ଆମର ପଇସା ସେମାନେ କହିବାର ଗୋଟେ ଢଙ୍ଗ ଅଛି। ଆଇନ ଅନୁସାରେ ଆମର ଝଗଡ଼ା କରିବା ଏବଂ ତେଣୁ ସମସ୍ତ ଯୁବପିଢ଼ିକୁ ଅନୁରୋଧ କରୁଛି। ଗାଇଜ, ଦେଖତେ ରହ ବାସ୍ ପୁରା ଖତରନାକ ଭାବରେ ଆରି। ଆମର ଦେଶିଆ ଭାଇ ମନ ଆଛେ ତି ଲଗେ ଆରି। ଆମର ଭାଇନା ମାନେ ସବୁ। ଆମର ସିଆର ମନ। 150 ଆଛେ ମାତ୍ରା। ବେଶୀ ରିଆକ୍ସନ ବଡ଼। ରିଆକ୍ସନ ବ୍ଲଗ ମାନେ ମୁଇଁ କରୁଛି ତ ଭାଇ ମନ ଦେଖିଲାଇନି, ମସ୍ତ ସାଧା ଆଲା ଭାଇ ମନ ସବୁ କଥା କିଛି ନା। ଆଜି ନବରଙ୍ଗପୁରର ଅଲମୋଷ୍ଟ ସବୁ କ୍ରିଏଟର ଆଇଲା ତ କିଛି ତ ସବୁ ଲୋକ ତାନେ ମିଶଲୁ ତ ବହୁତ ଖୁସି ଲାଗଲା ନି ଗାଇସ୍। ଆରି ହଲଚଲ। ଆରି ହଲଚଲ ମିଶା ମସ୍ତ ଅଛେ, ପାଗ ମିଶା ବଢ଼ିଆ ଦେଇଛେ। ସବୁ ଆହଲେ କେତକା ତ ବ୍ଲଗ ତାନ ନାଇଁ ପୁରା ଯୋଡ଼ି କରରା। ଆରି ବାଟ ଆଛେ ପୁରା ନାନୀ ମନ ମାନେ ଫୁଲ ଧମାକା ନାଇଁ ଆଛେ ତ ବୋଧେ ଆରି। ଆମର ଶାନ୍ତି ପ୍ରଡକ୍ସନ ତାନେ ଓ ତାକର ଚ୍ୟାନେଲର ଭାଇ ପନେ ଆଛେ ଆରି। ଆମର କହିଦେସ କିନି ପନେ। ଗାଇଜ। ଗାଇଜ, ଫାଇନାଲି ତ ଏ ଦେଖତେ ରହ ବାସ୍ ଆମର SB YouTuber ଭାଇ ମନ ପନ ଆଛେ ତାରି। ପୁରା ଶାନ୍ତି ପ୍ରଡକ୍ସନ ଯୋଉ ମ୍ୟୁଜିକ ଷ୍ଟୁଡିଓ ଅଛି, ତାଙ୍କର। ଆରେ କୋନ ମନା ହେଲା ଭାଇ ମନ୍ ସାଙ୍ଗି ଦିଆ ସାରେ। ଆମର ଏସପି ସବୁ ଲୋକ ଆଜି ନବରଙ୍ଗପୁର ତାନେ ବୋଲେ ଆମର ଯେତେ କବି ଭକ୍ତ କୋରାପୁଟ କ୍ରିଏଟର ଭାଇ। ଯତକ ନବରଙ୍ଗପୁର ଡିଷ୍ଟ୍ରିକ୍ଟ ତାନ ନାଇଁ ରହୁଆତ କି ନାଇଁ ନି, କ୍ରିଏଟର, ୟୁଟ୍ୟୁବର। ହଁ। ଅବିଭକ୍ତ କୋରାପୁଟ ଜିଲ୍ଲା। ହଁ। ଆମର ସବୁ ଗୋଟେ କୁଡ଼ା ହେଲା ଯେ ବଲବା କଥା ନାଇଁ। କି ଆମର ଗୋଟେ ଆଜି ଗୋଟେ ନୂଆ ରାଜ୍ୟ ଗଠନ କରବା କାଜେ ଆମେ ଏକତ୍ରିତ ହେଲୁ ଅଛି ବୋଲେ ଗୋଟେ ସଙ୍ଗେ ଅଛୁ ଆଜି। ବହୁତ ବହୁତ ବଢ଼ିଆ, ଠିକ୍ ଅଛି, ବହୁତ ବହୁତ ଧନ୍ୟବାଦ। ଆରେ ହାଇ ଗାଇଜ୍, ଆମର ନାନୀ ପର ପୁରା, ହାଇ ଗାଇଜ୍, ଆମର ନାନୀ ପର ପୁରା ଭ୍ଲଗ, ଦମଦାର ନେ ଭ୍ଲଗ ବନାଇସି ଆରେ। ଶାନ୍ତି ପ୍ରଡକ୍ସନ ଆର୍ ଇନଷ୍ଟାଗ୍ରାମରେ ହେମନ୍ତ ସମର। ଡିଆର ପୂଜାରୀ ଭ୍ଲଗ। ହଁ। ମାରଲ କି ନାଇଁ? ମାରି ଦେଇଛି। ଏଇଟା। Thank you. ଦିଦିକେ ମିଶା ମସ୍ତ ମସ୍ତ ଲାଇକ୍। ନାନୀ। ସବୁ ଲୋକ ଭ୍ଲଗ ନେ ଆକା ମାତି ଗଲେ ଚତ ଗାଇଜ୍। ଆମପନେ ନାଇଁ କି ଉପରେ ଯାଇକରି ଦେଖା ଦେଖାବା ଆରେ। ସାଙ୍ଗି ଦେଖ ନା ଭାଇ, ମନ ଦୁଃଖ ଆଇ ଗଛେ, ସାଙ୍ଗି ଦେଖ, ଗୋଟେ ଗାନ। ଭାଇମାନଙ୍କ ସଙ୍ଗେ ମିଶିକି କଥା ହେଲି, ବହୁତ ବଢ଼ିଆ ଲାଗଲା। ଆର୍ ବି ତ ଭାଇ, ସ୍ୱାଗତ କରଲିନି ଆମର ଏସପି ୟୁଟ୍ୟୁବ୍ ଚ୍ୟାନେଲ୍ ଟାନେ। ନମସ୍କାର, ଯେତ୍କି ଅଡିଏନ୍ସ ମାନେ ଅଛନ୍ତି ଆମର ଭାଇମାନଙ୍କର, ତ ଆମେ ଏଲେ ଅଛୁ ନବରଙ୍ଗପୁର କଣ୍ଟେଣ୍ଟ କ୍ରିଏଟର ମିଟ୍ ତାନେ। ତ ଏଇଠି ଆଇଲା ବହୁତ ସାରା ନବରଙ୍ଗପୁରର ୟୁଟ୍ୟୁବର୍ସ ଆଣ୍ଡ କୋରାପୁଟର ସମସ୍ତେ ମିଶିକି ଆଜି ଏଇଠି ମିଟଅପ୍‌ରେ ଉପସ୍ଥିତ ହୋଇଛୁ। ତ ବହୁତ ଖୁସି ଲାଗଲାନି, ଯାହାକି ଆମେ ମୋବାଇଲରେ ଦେଖିଥିଲୁ, ଆଜି ସାମ୍ନା ସାମ୍ନା ସାମ୍ନି ଦେଖା ଦେଖି ହେଉଛେ। ବହୁତ ଖୁସି ଲାଗଲା। ଆରେ ସମସ୍ତଙ୍କୁ ଆମ ଭିଡିଓରେ ପ୍ରୟାସ କରବୁ। ତ ୱାଚ୍ this vlog. SB YouTuber ଭାଇର ଚ୍ୟାନେଲ ନା ଭିଡିଓ ଦେଖବେ, କିନ୍ତୁ ଚ୍ୟାନେଲର ନାଁ ନାଇଁ ଜାନଲା ରେ। କୋରାପୁଟିଆ ଦେଶିଆ ଭ୍ଲଗ ମାନେ। ତାଙ୍କର ଚ୍ୟାନେଲ ମିଶା, ତ ଆମର ଚ୍ୟାନେଲ ମିଶା ତାଙ୍କର। ତ ଗାଇଜ୍, ତ ଭାଇ, ପୁରା ଭ୍ଲଗଟା ଯୋଡ଼ି। ତ ଭାଇ, ଆମର ଛତିଶଗଡ଼ର ଭାଇ ମାନକେ ମିଶା ଭେଟ ଘାଟ ହେচ্ছে ଆରେ। ତମର ଚ୍ୟାନେଲକେ ଦେଖବାର ହେ, ତମର କାଇ ନାମ ହେ? ମୋର୍ ନାମ ଶଙ୍କର ନାଗେଶ ହେ ନା ଭାଇ। ଆର୍ ସାଙ୍ଗେ ଦିଆ। ତୁଇ କୋନ୍‌ଥିର ନା? ଆମେ ଇଲାକାର ନୁହେଁ ନା ଭାଇ, ଆମେ ଆନାରଟା ୟାର। ଏଇ ଉମରକୋଟ। ଆର୍ ସାଙ୍ଗେ ଦିଆ। ବୋଲେ ଗାଇଜ୍, ଫାଇନାଲି ଆମର ଯେନ୍ଟା ନାଇକି ପୁରା କମେଡି ଭ୍ଲଗଟା ନାଇକି ଡବଲିଂ କରବା, ସେ ଭାଇନା ଏବେ ଆମର ସାମନା ନେ ଆଛେ ଆରେ। ଦେଖତେ ରହବା, ଏମିତି କିଛି ପେସ୍ ଆଛେ ଆରେ। ଆର୍ ମୁଇଁ ଆର୍ କାଇଡା ଆର୍ କହୁ ଏତା ଗାଇଜ୍। ଆରେ କାଇଁ ନାଇଁ ନା ଭାଇ? ଡିଆର ପୂଜାରୀ ଭ୍ଲଗ ମୋର ୟୁଟ୍ୟୁବ୍ ଚ୍ୟାନେଲ୍। ଭାଇର ଚ୍ୟାନେଲ୍ ସବସ୍କ୍ରାଇବ୍ କର ଭାଇମାନେ। ଆମର ଏଇଟା ନୁହେଁ, ବଡ଼ ବଡ଼ ବୋଲେ ଉମରକୋଟ ଏରିଆ। ବାପରେ, ସେତେ ଦୂର ଆସୁଛନ୍ତି। ହଁ। ଭାଇ ଏତେ ଦୂରରୁ ଆସିଛନ୍ତି, ତ ଭାଇଙ୍କୁ ସପୋର୍ଟ କର। ମାନେ ବହୁତ ଖୁସି ଲାଗୁଛି, ସମସ୍ତେ ମାନେ ଏଇଠି ଆମେ ଆସିକି ଗୋଟେ ଜାଗାରେ ତ ଏକାଠି ହେଇଛେ ବଲବା। ଯାଇଥିଲୁ ନା ଉପରେ? ହଁ, ଯାଇଥିଲି। ଜଷ୍ଟ ମାନେ ଟିକେ ଆସିଥିଲି। ବୋଇଲେ ଯେତେ ଆମର ୟୁଟ୍ୟୁବ୍ ତାନ ଭ୍ଲଗ୍ କାଇ ଯାଏ ଏମିତି କ୍ରିଏଟର୍ ରହୁଆତ କି ନାଇଁ, ସବୁ ଲୋକ ନାଇଁ କି ଇଲାକେ ନବରଙ୍ଗପୁର ତାନେ ଏକାଠି ହେଲେ ଯେ ତାରି ଏଇଠୁ କ୍ରିଏଟର୍ ଭାଇ ମାନେ ଆରି। ହେଲା ଯେ। ହଁ। କେନ୍ତା ଲାଗଲା ନା? ଭଲ୍ ଲାଗଲା ବଲବା କଥା। ଓକେ। ତ ତମକେ କେନ୍ତା ଲାଗଲା ବଲବା କଥା? ଭାଇକା। ତୁମର ଟିକେ ଓକେ। ଠିକ୍ ଲାଗୁଛି। ବୋଲା ଭାଇ ହାତେ। ଠିକ୍ ଅଛି କାଇଁ। ରା ଗାଇଜ୍। ଗାଇଜ୍, ଆମର ଦେଶିଆ ନାନା। ହଁ, ଖତରନାକ ଡାଇଲଗ ମନ ସାଙ୍ଗତେ ରୁଆତ। ଆରେ ଏଇଟା ଆମର ତମେ ପରୁକେ ବି। ନହେଲେ ପରୁକେ ମାଗନି କରେ। ହାଏ। ଠିକ୍ ଅଛି, ଗାଇଜ୍। ଗାଇଜ୍, ବନେଇ ଦେଇଛେ ତ ଆମର ସିଆନ ମନ ଆଛେ। ଇ ମାନେ ଆର୍ ବେଶୀ ମିନି ଭ୍ଲଗ ବନାବା ଆର୍ ଇ ତ ଏକ ତାକି ରହବା ଏବେ। ଜୁହାର ନା ସିଆନ। ତ ଗାଇସ୍, ଆମର ଇ ଲୋକ୍ କେଟଲେ ସିଙ୍ଗର ମିଶା, ସିଙ୍ଗର ବୋଲେ ଗୁଟିଏ ସବୁ ବାଛି କି ନାଇଁ ଜାନେ, ଜନ ଗୀତ ଗାଉବା କି ନାଇଁ ସେମନ। ଏ ଦେ ଆମର ନିରଞ୍ଜନ ଭାଇନା। ଏ ଦେ, ସବୁ ଲୋକ୍ ଭିଡିଓ ବନା, 10 ଟଙ୍କା ଗୋଟେ ବାଟା। ଏ ଦେ ଆରି, ଆରି ଅଗଲା ସିଆନା ହଲା। ନିରଞ୍ଜନ ଭାଇ। ଗାଇଜ ଲୋକ୍, ଦେଖତ ରହ ପୁରା ଭିଡ଼ ତ ପୁରା ଖତରନାକ ଆଛେ। ତାରେ ଆମର ଯେତକ ନାଇଁ କି ଇନଷ୍ଟାଗ୍ରାମ, ୟୁଟ୍ୟୁବ ଆର୍ ଫେସବୁକ ତାର ନାଇଁ କି କ୍ରିଏଟର ମନ ଯେତକ ରହୁଆତ କି ନାଇଁ, ସବୁ ଆଛେ ତେବେ ଗାଇଜ। ଦେଖତେ ରହ ଗାଇଜ। ଖୁସି ଲାଗଲା। କହିଦେ ଭାଇ। ମାଇ ଲାଇଫଷ୍ଟାଇଲ କାଏ, ମାଇ ରେ ତୋର ବ୍ଲଗର ବୋଲେ। ସବୁ ଆହଲେ ଛେ ତାରି ଆମର ଏରିଆ ବାଟଲେ ନାଇଁ କି ଯେତେକ ଲୋକ୍ ନାଇଁ କି ରବାଇ ନାଇଁ କି, ଆର୍ ଇ ବାଟ ତ ଦେଖତେ ରହବା ଯେତେକ ନାଇଁ କି ସେଲ୍ଫି କାଏ କେ ବୁଲବା ତାଲେ ନେବା ଛେ ତାରି। ପୁରା ଲାଇଭ ଭିତରେ ଆଚ୍ଛା ଲାଗେ ରେ। ମାନେ ମନା ହନି ଭିଡିଓ ସାଇନ୍ ଦେ ଭାଇ, ଆଜି ଫାର୍ଷ୍ଟ ଟାଇମ୍ ମିଲିଛେ। ଖୁସି ଲାଗଲା। ଦିଲ ରେ ପୁରା। ଆଜିକାଲି ଆର୍ ଗୀତ ଜାନି କି ନାଇଁ? ନାଇଁ ଜାନି। ଗୀତ ଶାୟରୀ ବୋଲଲେ ତ ଏଟା କିଏ? ହଁ, ଆଗଲେ ଫଲୋ, ଲାଇକ୍, କମେଣ୍ଟ, ସେୟାର। ଦେଖି ରହ ମାନେ କେ ବ୍ଲଗ ଭିଡିଓ ମାଇଝି ମୁନ ନେଇକେ ଯେନ୍ତା ଭାଇରାଲ ନେ ଚାଲୁଥିଲା, ଆମର ଦାଦା ସାଙ୍ଗେ ବହୁତ କାଏ କେ ଏନ୍ତା ନାମ ନା। ନମସ୍କାର ଦାଦା, ଜୁହାର। ଜୁହାର ଭାଇ। ହଁ। ଆରେ କେନ୍ତା ଅଛସ୍? ହଁ ଭାଇ, ସବୁ ଭଲ ହେ, ତୁମେ ଭଲ କଇସ? ଆରେ ଭାଇ, ଭାଇ ବେଶୀ ମେହନତ କରୁଛନ୍, ସପୋର୍ଟ କର। ଭାଇ ବୋଲେ ସବୁ ଆମର ନବରଙ୍ଗପୁର ତାନ ନାଇଁ କି କ୍ରିଏଟର ବନ ସବୁ ଇ ଲଗ୍ ମିଟ୍ ହେଲେ ଛେ ବଲବା କଥା ଆରେ, ହାଇ କି ନାଇଁ? ଆର୍ ବାଇକ୍ ପନ୍ ବେଟ ହେଲୁ, ଆମର ଲେ ଯତା କାଲ ବି ସିନିୟର ଲୋକ ଆରେ, ଆମର ବଡ଼େ ଦାଦା ଆଏ ବଲଲେ ଚଲେ ଆରେ। ଧନ୍ୟବାଦ ଭାଇ। ମାହିର ଭାଇ। ଅତକି ଆଇବେ। ଆଉ ଗୋଟେ ଆମର ମୁଣ୍ଡେଇରେ ମିଶିଥିଲୁ, ଭାଇ ଦେଖିପାରୁଥିବେ। ଇ ଲଗା ଆଛେ ତବେ ସବୁ ଦୁନିଆ ଲୋକ, ଆମର ନାଇଁ ଦେଶିଆ ପିଲା ବଞ୍ଚି ଆକା ଆରେ। ଗାଇଜ ଲୋକ। ତ ସାଙ୍ଗମାନେ ଦେଖତେ ରହବା ସାରି। ତ ବ୍ଲଗ ସାଙ୍ଗେ ପୁରା ଯୋଡ଼ି କରି ରହା, ଆର୍ କାଏ କାଏ ବୋଲବି ତା ଏବେ ସରି ଆହଲାବନି। ଲାଷ୍ଟ କେ ନାଇଁ କି କାଏ ବୋଲବି ତା। ସବସ୍କ୍ରାଇବ, ଲାଇକ୍, କମେଣ୍ଟ ଏନ୍ତି କରବାଟା ନାଇଁ ପାସରବା। ଗାଇଜ ଲୋକ ଦେଖତେ ରହବା ଆମର ମେନ୍ SBK ଉର୍ଦ୍ଦ ବାଇନା। ଇ ଲଗେ ବାତ କାଇଲାନି। ମଜା ମିଶା ଲାଗଲାନି। ମଜା ମିଶା ଲାଗଲାନି। ଛାତ ଉପରେ ବସି ଖାଲି। ହଁ, ବୋଲେ ଯେତେ ନାଇଁ କି ସବୁ ଆସି ରହେଲେ, ଇ ଲଗେ ଆର୍ କାଦି ମିଶା ଦେଲେ, ଏଲା ଚେ ଇଟା ଆସିଛେ ମୁନଗା ଶାଗ, ଆର୍ ଇ ତରକାରୀ ଗାଇଜ ଆମର ହିସାବ ନାଇଁ କି କାଇ ବୋଲବା ତାଲେ ରୋ ବେତ କି ରୋ ଆରେ। ତ ଗାଇଜ ଲୋକ ଦେଖତେ ରହବା, କାଦି ଆଏ ବୋଲେ ଉନା ନାଇଁ କରେ, ଇଟା ମାନେ ଲୁକି ଲୁକି ଖାଇଲେନି। ତ ଗାଇଜ ଲୋକ, ଆମର ନବରଙ୍ଗପୁରିଆ ପାଲୋ, ଇ ଲଗେ ବାତ ଖାଇଲାନି, ସଉକ ସାରି ଦେଲା ଚାରି। ଆର୍ ଦେଖତେ ରହବା, ନବରଙ୍ଗପୁରିଆ ପାଲୋ, ଆର୍ ବୋଲୋ ନା ଆଲା ଛେ। ପାଲୋ ହେ ଗାଇଜ, ଭାଇ, ତୋର ଚ୍ୟାନେଲ ନାମ। ତ ଭାଇମାନେ, ଯେନ୍ତା କି ଭାଇ ଚ୍ୟାନେଲ ତାନେ ଦୟା କରି ଟିକେ ନୂଆ ଭାଇମାନେ ଗଲେ ଦୟା କରି ସବସ୍କ୍ରାଇବ କରିଦିଆ, ଆର୍ ଇ ଜୁନା ଭାଇମାନେ ଗଲେ କମେଣ୍ଟ, ଲାଇକ୍, ସବସ୍କ୍ରାଇବ ଆର୍ ଇ ସେୟାର କରା ଭାଇମାନେ ଲଗେ। ଠିକ୍ ଆଛେ, ଜୁହାର, ଆମେ ଗଲୁନି ଆରି, ଏ ବାତ ଖାଇକର।